श्रीमद्भागवत प्रथम स्कंध अष्टादश अध्याय। श्रीसुत उवाच। कहन्ति सुत शुद्धचेता शृण सकल ब्रह्मवेता द्रोणकुमार शराघाते प्राणे वंचिला गर्भगते गोविंद अनुग्रह भावे वंचिला जननीर गर्भे ब्राह्मण कोपे शाप देला तक्षक दंशु जे बोइला तेणु रक्षक ताकु बळे देहि दंशिला गंगा जले मरण जाणी महीपति हृदये चिंतिला श्रीपति कृष्ण महिमा परिमाणी व्यासनंदन मुखु शुणी गंगारे छाड़ी निज प्राण गोविंदे पशिला तक्षण कृष्णर गुण गाथापंती ए आदि हृदय रे चिंती कृष्णर कथा मृत तुंडे कही रोमांच जार पिंडे सदा काले जे ताहा चिंती मरणे किबा तांक भ्रांति से राजा जेते दिन थिला संसारे कली न पशिला नंदनंदन जेते बेले तनु छाड़िला महितले तक्षणे अधर्म पुरुष संसारे होइला प्रवेश से राजा ताकु स्थान देई सारंग प्राय शरदाई कुशल कर्म जे करन्ति से फल ए देहे भुंजन्ति इतर कर्म न लागई जे शुभ कर्मे नित्य धाई जे कली युग भयंकर स्वभावे सुधीर गभीर निरते अप्रमित देही सिंहर प्राय कभ्रमयी प्रमत्त प्राय बल मध्ये से कली विहरे आनंदे ए परीक्षित गुणगाथा कहे निरते कृष्ण कथा भावे कहिले तुम्भ आगे जेण पूछिल अनुरागे कृष्णर जेते गुणगाथा ए साधु जन मध्य कथा जार महिमा शुद्ध चित्ते कही वंचंती साधु जूथे नित्य जे तार पाद चिंती निश्चय गोविंदे से पसंती सुतवचन करने शुणी शौनक आदि विप्रमणि आनंदे उठी सर्वजन कर प्रसारी अन्य सुतंकु करा करन्ति कल्याण भोसुत सावधाने शुण शौनक उवाच निर्मल जशो गुण देहि चिरजीवित हुअतु हि आम्भे जे नर देह बहि तोर निकटे सुखे रहि कृष्ण मिय कथा मान तोर बदनु कलुपान करि वंचिबु दिना केते शुद्ध विवेक ज्ञान मते ए यज्ञ कर्म आम्भ चित्त वेद वचने मोहगत ए यज्ञ धूमे धूमाकुल आम्भर आत्माहीन बल फुटिलु यज्ञ बाटे रही पृथुली जेते श्रम पाई तुझे आम्भर श्रम जानी कृष्णर कथा मृतवाणी पान कराई श्रुति मार्गे आम्भ जीवन रख एवे हरि भकत जन संगे जे प्राणी बंचे नाना रंगे से साधु संगे स्वर्ग मोक्ष केतुल्य करीब प्रत्यक्ष एणु जे करे साधु संग से तरे ए भव तरंग प्राणी जीवने आशा जेते अधिक किबा ए जगते कृष्णर रस कथा जेते ताहा विश्वासी हृदचिते के अंत जाणिब ताहार जे कर्णे जिह्वा सुख कर ଯାହା ଗୁଣରେ ଅନ୍ତ ନାହିଁ ସ୍ୱଭାବେ ନିର୍ଗୁଣ ବୋଲାଇ
ଭବବଞ୍ଚନ୍ତି ଯାର ଅନ୍ତେ ପ୍ରମାଣି ନ ପାରେ ଜଗତେ। ଏଣୁ ଭକତ ପ୍ରାଣୀଙ୍କର ଭାବୁକ ମଧ୍ୟ ତୁମ୍ଭେ ବର। ମହତ ପ୍ରାଣୀଙ୍କ ଶରଣ ଯାହାର ଅଭୟ ଚରଣ। ସେ କୃଷ୍ଣ ଉଦାର ଚରିତ ବିଶୁଦ୍ଧ ରସେ ଆମ୍ଭଚିତ୍ତ। ଲଭିଲା ମଧୁକର ପ୍ରାୟେ ଭୋମୁନି କହ ତୁ ସଦୟେ। କହ ଗୋବିନ୍ଦ ଗୁଣଗାଥା ଯେଣେ ଛାଡ଼ିବ ଭବ ଚିନ୍ତା। ସେ ମହାଭାଗ ପରୀକ୍ଷିତ ଭକ୍ତଙ୍କ ମଧ୍ୟ ବୁଦ୍ଧିମନ୍ତ। ବ୍ୟାସନନ୍ଦନ ସାଧୁବାଣୀ ଆନନ୍ଦେ ଗଙ୍ଗା ତୀରେ ଶୁଣି। ଗରୁଡ଼ ଧ୍ୱଜ ପାଦ ତଳେ ପ୍ରାଣ ନିବେଶୀ ଗଙ୍ଗା ଜଳେ। ପଶିଲା ସର୍ବ ଦୁଃଖ ତେଜି ହରିଚରଣେ ଭାବ ବୁଝି। ତାର ଚରିତ ଯୋଗ ସାର ଯେଣୁ ସେ ଭକ୍ତ ମଧ୍ୟ ବର। ଅନନ୍ତ ଚରିତ ସଂଯୁକ୍ତ ଯେ କର୍ମ କୃତ ପରୀକ୍ଷିତ। ସେ ଯେଉଁ ଭାଗବତ ପୁଣ୍ୟ କହି ତୋ ଶିବ ଆମ୍ଭ ମନ। ଶୁଣି କହନ୍ତି ସୁତ ମୁନି ବିପ୍ରଙ୍କ ଭାବ ହୃଦେ ଘେନି। ଶ୍ରୀସୁତ ଉବାଚ କହନ୍ତି ଭାଗ୍ୟ ଏ ମୋହର ବୃଦ୍ଧଙ୍କ ମଧ୍ୟ ପୁରସ୍କାର। ଏ ଭାବେ ଜନ୍ମ ମୋର ଦେହି ଦୁଷ୍କୃତ କୂଳ ମଧ୍ୟ ରହି। ମହତ ଜନକୁ ଯେ ପାଇ ତାର ଦୁଷ୍କୃତ ଦୋଷ କାହିଁ। କୃଷ୍ଣର ନାମ ଯେ ଗୁଣନ୍ତି ଯେ ଅବା ଶ୍ରବଣେ ଶୁଣନ୍ତି। ସେ ହରି ସର୍ବଭୂତେ ଥାଇ ଶରଣ ରକ୍ଷଣ ବୋଲାଇ। ଯାର ନିରୋଧେ ବେଦ ପଥ ଅନନ୍ତ ଶକ୍ତି ଯେ ଅନନ୍ତ। ଯୋଗ ସମାଧି ପଥେ ଚିନ୍ତି ଯେ ଲକ୍ଷ୍ମୀ କଟାକ୍ଷ ଇଚ୍ଛନ୍ତି। ସେ ଲକ୍ଷ୍ମୀ ସର୍ବଗୁଣ ଛାଡ଼ି ଯାର ଚରଣେ ଚିତ୍ତ ବଢ଼ି। ନିତ୍ୟେ ବସଇ ବକ୍ଷସ୍ଥଳେ ଧ୍ୟାନ ନିରୋପି ପାଦମୂଳେ। କୃଷ୍ଣର ପାଦ ପଦ୍ମଗନ୍ଧେ ଭୃଙ୍ଗ ଯେ ସନେ ମକରନ୍ଦେ। ଯାହାର ପାଦ ପଦ୍ମ ଲାଗି ସ୍ୱଭାବେ ଗଙ୍ଗା ସୌଭାଗୀ। ଯେ ଜଳେ ବିରଞ୍ଚି ଆନନ୍ଦେ ପୂଜିଲେ ଯାର ପଦ୍ମପାଦେ। ସେ ଗଙ୍ଗା ଜଳ ଏ ଜଗତେ ପୂଜନ୍ତି ବିରଞ୍ଚି ସହିତେ। ଯେ ଗଙ୍ଗା ନାମ ଉଚ୍ଚାରଣେ ପ୍ରାଣୀ ତରନ୍ତି ଭବବନେ। ସେ ଜଳ ପବିତ୍ର ଜଗତେ ଚିନ୍ତି ନ ପାରେ ମୁନି ସନ୍ଥେ। ଏମନ୍ତ ଯାହାର ମହିମା ତୋ ବିନୁ କେବା ପୁଣ୍ୟତମା। ଯାର ଚରଣ ସିଦ୍ଧ ଗଣେ ସମାଧି ଯୋଗ ଆଚରଣେ। ତାର ବିଷୟ ମୁନିଗଣ ନିତ୍ୟ କରନ୍ତି ସୁମରଣ। ଭକ୍ତି ସମାଧି ଦୃଢ଼ ମନେ ତରନ୍ତି ସଂସାର ବନ୍ଧନେ। ଅର୍ଜୁନ ଆଦି ମୁନି ଯେତେ ପୂର୍ବେ ପଚାରିଛନ୍ତି ମୋତେ। କହ ଶ୍ରୀକୃଷ୍ଣଙ୍କ ମହିମା କିୟ ବା ତାର ଗୁଣ ସୀମା। କହିଲି ତାଙ୍କ ମୁଖ ଚାହିଁ ଯେହ୍ନେ ଆକାଶ ଅନ୍ତ ନାହିଁ। କୃଷ୍ଣର ମହିମା ତେମନ୍ତ ଯେ ପକ୍ଷୀ ଉଡ଼େ ଯେତେ ଅନ୍ତ। ତାର ବାରତା ସେ ଜାଣନ୍ତି ଅଧିକେ ନ ପାରନ୍ତି ଚିନ୍ତି। ଏଣୁ ପଣ୍ଡିତ ଜନ ଯେତେ ଜ୍ଞାନ ବିଚାରି ଏ ଜଗତେ। କୃଷ୍ଣର ମହିମା ବିଚାରି ସହସ୍ର ଜନ୍ମେ କେବା ପାରି। ଏବେ ହୋ ଶୁଣ ବିପ୍ରଜନେ ହରିଚରିତ ସାବଧାନେ। ସେ ପରୀକ୍ଷିତ ଏକ ଦିନେ ମୃଗୟା ଅର୍ଧେ ଗଲା ବନେ। ମୃଗ ନ ପାଇ ଘୋର ବନେ କ୍ଷୁଧିତ ତୃଷିତ ବଦନେ। ଜଳ ନ ପାଇ ପଥଶ୍ରମେ ମିଳିଲା ମୁନିଙ୍କ ଆଶ୍ରମେ। ଦେଖଇ ଏକ ବୃକ୍ଷ ମୂଳେ ବ୍ରାହ୍ମଣ ଆସନ ନିଶ୍ଚଳେ। ଆନନ୍ଦେ ମୁଦ୍ରିତ ଲୋଚନେ ଆତ୍ମନିବେଶୀ ଯୋଗ ଧ୍ୟାନେ। ଅନ୍ତେ ନିଶ୍ଚଳ ମନ ବୁଦ୍ଧି
पवन नवद्वारे रुन्धि इन्द्रियगण परिहारे ध्याने प्रवेश नित्यपुरे आधार नाभि हृदय ऊर्ध्वे मन पवन ब्रह्मरन्ध्रे सर्वविकारु से अतीत स्थान निवेशी ब्रह्मसूत कपिल जटा भारशिरे हरिण चर्मर उपरे एमन्ते विप्रङ्कुव नाई ତୃଷିତ ତାଳୁ କଣ୍ଠ ହୋଇ ଜଳ ମାଗିଲା ମହାରାଜା ଇଚ୍ଛଇ ଆପଣାର ପୂଜା ଉଦକ ଆସନ ଏ ଆଦି ଅତିଥି ପୂଜାର ପ୍ରସିଦ୍ଧି ଅରିହ ସୁକୃତ ସାଧୁବାଣୀ ନଲଭି କୃପେ ନୃପମଣି ମନେ ବିଚାରି ନୃପରାଜ ଅବଜ୍ଞା କଲା ମୋତେ ଦ୍ୱିଜ ক্ষুধা তৃষারে জলে মন ক্ষণ ক্ষণকে অচেতন প্রচণ্ড ক্রোধে কৃপানলে মৃতৌরস ধনুহুଳେ ব্রাহ্মণ গଳେ সর্প দেলা তক্ষণে নিজ পুরে গলা পথে চলই নৃপমণি ব্রাহ্মণ কথা মনে গুণি बोलई कपट एहार निश्चल समाधि गोचर एड़े अवज्ञा नर देहे क्षत्रिय जन्मे के बासहे एमन्ते गला नरनाथ तक्षणे ब्राह्मणर सूत बालक संगे क्रीड़ा करे तेजे अनल रूप धरे राजार आगमन कथा पितार जेमंत व्यवस्था बालक मुखु शुणी कोपे मिलिला पितार समीपे पितार कंधे सर्प देखी कोपे चंचल कला आखि संसार धर्म जे पालक देख ताहार अविवेक श्वानर प्राय चेष्टा कला हेले विप्रंकु लंघिला ब्राह्मणे छंती जाकु बरी सकल जाग आदि करी श्वानर प्राय दूरे जाती से भाण्ड भोजन करती ब्राह्मणे क्षत्रियंकु बरी यज्ञरे द्वारपाल करी उत्पथगामी दंडरते जे विष्णु जात ए जगते से जेणु निज पुरे गला तेणु ए अवज्ञा होइला ए प्राणी संसारे रहिले धर्म न थिब एथि भले देख मोहर विप्रगण करिबी एथिर कारण एमन्ते बालक जे कही रंगनयने रोष बही कौशिकी जले हस्त भरी मार्जना आचमन सारी राजा उद्देश्य करी मन वज्र प्रहारण वचने अधर्म संपद विचार अन्याय कला जे पामर आजु शपथ दिन शेषे तक्षक आसी महारोषे तार शरीर बेगे खाऊ ए पापी जगते न थाऊ मोर पितार द्रोहकारी एकिम पाथेब दिह धरी एमंत साप ताकु देई मिलिला पिता पासे जाई पितार गले सर्प देखी कांदई अति दुखे दुखी सुतरोदन कर्णे शुणी ध्यान तेजिला विप्रमणि से अंगीरस निजासने चाहिला उन्मील लोचने आपणा गले सर्प देखी उठिला आसन उपेखी गलारू सर्प को पकाई पुछई पुत्र मुख चाही हे पुत्र कांदू किशोर थे के प्राणी शोक देला तोते पिता वचन शुणी बला संक्षेपी समस्त कहिला सुत वचन शुणी करने कोप बसिला पिता मने पुत्र को चाही कोप भरे कहई निष्ठुर उत्तरे
ଅଳପ ଅପରାଧେ ତୁ ହି ଦୁର୍ବୁଦ୍ଧି ହୋଇଲୁ କେମ୍ପାଇଁ? ଯାହାର ଭୁଜ ଆଶ୍ରେ କରି ଧନ ସମ୍ପଦ ସୁଖ ସିରି ପ୍ରଜାଏ ସୁଖ ଯେ ଭୁଞ୍ଜନ୍ତି କେ ଅଛି ତାର ଦ୍ରୋହ ଚିନ୍ତି। ବିଷ୍ଣୁର ଅଂଶେ ନରପତି ଜନମି ମେଦିନୀ ପାଳନ୍ତି। ଏବେ ରାଜାର ଅନ୍ତେ ମହି ଚୌର୍ଯ୍ୟ ବଳେ ଦର୍ପ ବହି। ଧନ ହରିବେ ଅନ୍ୟମାନେ ପ୍ରଜା ପଶିବେ ଘୋର ବନେ। ଧର୍ମ ଛାଡ଼ିବ ଚାରିପାଦେ ଯେବେ ଲିହିଲା ଅଛି ବେଦେ। ସେ ଧର୍ମ ତେଜି ଦୂରାନ୍ତରେ ପଶିବେ ଅଧର୍ମ ଭାବରେ। କେହୁ ବର୍ତ୍ତିବେ ଅର୍ଥ କାମେ ବର୍ତ୍ତିବେ ଶ୍ୱାନ କପି ଧର୍ମେ। ଯେ ଧର୍ମ ପାଳେ କରି ସ୍ଥିତି ସୁକୃତବନ୍ତ ଚକ୍ରବର୍ତ୍ତୀ। କଲା ଯେ ତିନି ଅଶ୍ୱମେଧି ଆଗମ ନିଗମ ପ୍ରସିଦ୍ଧି। କ୍ଷୁଧାତୃଷାରେ ବୁଲିବନେ ମିଳିଲା ମୋହର ଆଶ୍ରମେ। ତାହାକୁ ଆସ୍ଥା ତୁ ନ କଲୁ ବିଶେଷେ ଘୋର ଶାପ ଦେଲୁ। ସେ ଆମ୍ଭ ଶାପ ଯୋଗ୍ୟ ନୁହେଁ ଅଶେଷ ଧର୍ମେ ଦେହ ବହେ। ନିଷ୍ପାପ ଭୃତ୍ୟଙ୍କୁ ଯେ ବଳେ ଦ୍ରୋହ ଚିନ୍ତନ୍ତି ଅବହେଳେ। ଅଳପ ଦୋଷେ ତୁ ବାଳକ ମୋହର ମନେ ଦେଲୁ ଶୋକ। ଏମନ୍ତେ ମନେ କୃଷ୍ଣ ଧ୍ୟାଇ ବ୍ରାହ୍ମଣ ବୋଲେ ତ୍ରାହି ତ୍ରାହି। ଭୋନାଥ କରୁଣା ସାଗର ବାଳକ ଦୋଷ କ୍ଷମା କର। ତୋହର ଭକ୍ତ ଜନ ଯେତେ କୋପ ନ ଥାଇ ତାଙ୍କ ଚିତ୍ତେ। ପ୍ରାଣୀଙ୍କ ଅପରାଧ ସହୁ ତୋହର ଭାବ ନିତ୍ୟ ବହୁ। ଅତି ଅନ୍ୟାୟ କର୍ମ ମୋର ସୁକର୍ମହୀନ ଦୁରାଚାର। ନିରପରାଧେ ଦ୍ରୋହ ଚିନ୍ତି ଏ ମୋର ଚିତ୍ତେ ଗୁରୁ ଭ୍ରାନ୍ତି। ଏଡ଼େ ଅଧର୍ମ କର୍ମ ମୋର ଦେହେ ଲଭିଲି ଦାମୋଦର। ଦୁଃଖ ଲଭିବି ମୁଁ ନିକଟେ ଏ ଘୋର ସଂସାର ସଙ୍କଟେ। ଏମନ୍ତେ ପୁତ୍ର ଅପରାଧେ ମହତ ଶାସ୍ତ୍ର ଅପବାଦେ। ଅନୁତାପିତ ବିପ୍ରବର କହେ ଗୋବିନ୍ଦ ରକ୍ଷା କର। ରାଜା ଯେ ଅପରାଧ କଲା ସେ କଥା ମନେ ନ ଘେନିଲା। ଏ ନର ଲୋକେ ସାଧୁ ଯେତେ କୋପ ନ ବସେ ତାଙ୍କ ଚିତ୍ତେ। ପ୍ରାଣୀଙ୍କ ଦୋଷ ନ ଧରନ୍ତି ସମତା ଦୃଷ୍ଟି ଆଚରନ୍ତି। ସାଧୁଜନଙ୍କ କର କଥା କେବେ ହେଁ ନୁହଁ ଅନ୍ୟଥା। କହଇ ବିପ୍ର ଜଗନ୍ନାଥ ଭାଷା ପ୍ରବନ୍ଧେ ଭାଗବତ। ସୁଜନ ଜନଙ୍କର ହିତେ ଯେବା ପ୍ରକାଶେ ମୋର ଚିତ୍ତେ। ସୁଜନ ନ ଘେନିବ ଦୋଷ ମୁଁ ତୁମ୍ଭ ଦାସଙ୍କର ଦାସ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ବୈୟାସିକ୍ୟାଂ ପ୍ରଥମସ୍କନ୍ଧେ ପରୀକ୍ଷିତ ବ୍ରହ୍ମଶାପଲଭନେ ନାମ ଅଷ୍ଟାଦଶୋऽଧ୍ୟାୟः।